सुभद्रा अगस्ट 9 रे मिलिबो। नमस्कार ओडिशावासी, आज हेउची 3 अगस्त 2025 रविवार। आजिर दिन में बड़ खबर रही जमीक कि पीएम किसान सुभद्रा योजना आउ राशन कार्ड विषय रे वीडियोटी को संपूर्ण देखिले जानीपारे कौन सब अपडेट रही। आपण भल पाइबा स्वरूप कमेंट रे जय जगन्नाथ लिखि दिंतु एवं वीडियो को गोटे गोटे लाइक निहाती कर दिंतु। आजिर प्रथम खबर 2000 मिली कि नहीं मोबाइल एमिति करंतु चेक जानीपारे केतबेले आसीची पीएम किसान टंका। पीएम किसान योजनार 20तम किस्ती अगस्ट 2 रे जारी होईची, जेउंतरे अनेक हिताधिकारी खाता को टंका आसीची, किंतु अनेक चाषी ए पर्यंत टंका पाई नांती बा स्टाटस अस्पष्ट थिबा जगु द्वंद्वरे अछंती। एही अवस्था हिताधिकारी माने pmkisan.gov.in विजिट करी नो योर स्टाटस उपरे क्लिक कर निज रेजिस्ट्रेशन नंबर कैप्चा कोड और ओटीपी द्वारा ऑनलाइन स्टाटस चेक करि परिबे, जेउंतिरे सेमानकु टंका आसीची कि नाही एवं परवर्ती किस्ती पाइबे कि नाही संपूर्ण तथ्य मिलिबो। परवर्ती खबर स्कूल पिला अंडा खाउ नथिले दिया जीवो फल। पीएम पोषण योजना रे स्कूल पिला अंडा खाउ नथिले दिया जीवो फल। जेउ दिन अंडा दिया जाउतिला सेही दिन फल जोगाइबाकू निर्देश दिया जाइछि। शिशु बाटिका ठारू 10मा पर्यंत पिलांकु अंडा खाउ नथिले फल मिलिबो। एने जिला शिक्षा अधिकारी को चिठी लिखि निर्देश देइछन्ति पीएम पोषण टेस्ट नोडाल ऑफिसर। राज्य में कुपोषण दूरेइबा सह पिलांकु स्कूल प्रति आकृष्ट करिया पय आरंभ होइतिबा मध्याह्न भोजन रे विभिन्न खाद्य सारणी रहिछि। एहा मध्ये अंडा दिया जिबार व्यवस्था मध्ये रहिछि, किंतु किछि पिला आमिष खाउ नथिबारु सेमाने अंडा खाई पारु नाहंती। सेथिपय सेही पिलामानक पय नुआ निष्पत्ति नेइछन्ति राज्य सरकार। एणिकी जेउ छात्र छात्री आमिष खाउ नथिबे सेमानकु अंडा बदल रे फल देबाकू घोषणा करिसेंति राज्य सरकार। परवर्ती खबर आगामी 5 दिन वर्षा वज्रपात भय, एसबु जिला को येलो वार्निंग जारी कला। राज्य में मौसुमी सक्रिय थिबारु वर्षा जारी रही। शुक्रवार पुरी रे सर्वाधिक 27.1 मिलीमीटर और भवानीपाटन में 14.8 मिलीमीटर वर्षा होईची। यह व्यतीत राज्यर कां बा किछि अंचल रे वर्षा होईची। तेबे आंचलिक पाणीपाग विज्ञान केन्द्र पक्षरु मिलिथिबा सूचना अनुसार आसंता 5 दिन राज्यर किछि अंचल हालुगारु मध्यम धरणर वर्षा हेबाकु थिबा बेले वज्रपात भय रहिछि। एथिपय विभिन्न जिला को येलो वार्निंग जारी करा जायछि। रविवार बालेश्वर, भद्रक, जाजपुर, केन्द्रापड़ा, कटक, जगतसिंहपुर, पुरी, खोर्धा, नयागढ़, गंजाम, गजपति, सुंदरगढ़, झारसुगुड़ा, बरगढ़, संबलपुर, देवगढ़, अनुगुल, ढेंकानाल, केन्दुझर और मयूरभंज आदि जिला को बिजुली और घड़घड़ी पर येलो वार्निंग जारी रही। परवर्ती खबर मंत्री बड़ घोषणा, प्रति जिले में खोल 38 मॉडल मंडी। राज्य में आसंता वर्ष सुधा समस्त जिले में 38 मॉडल मंडी हेबो बोली समवाय मंत्री प्रदीप बलसामंत सूचना देइछन्ति। मंत्री कहिछन्ति आवश्यकता को देखि बड़ जिले में 2टी लेखाएं मंडी हेबो। मॉडल मंडी रे पानीय जल, शौचालय, विश्रामगार, बिजुली व्यवस्था, दुकान, एसएचजी महिला द्वारा टिफिन सेंटर, पार्किंग आदि व्यवस्था रहिबो। मॉडल मंडी रूपरेख केमिति रहिबो से ने समवाय मंत्री बलसामंत मुख्यमंत्री को प्रस्ताव देइछन्ति। सूचनायोग्य राज्य में मॉडल मंडी प्रतिष्ठा नहीं मुख्यमंत्री अध्यक्षतार बैठक शुक्रवार अनुष्ठित हो जाइछि। राज्य सरकार वरिष्ठ अधिकारी माने बैठक में उपस्थित रही तथ्य रखिछन्ति। परवर्ती खबर सरल हेउनी चाषी पंजीकरण व्यवस्था, घोषणा रे अटकिछि। चाषी पंजीकरण जटिल व्यवस्था को सरल करने को उत्तराधिकारी भाव वंशानुक्रम प्रमाणपत्र लोड़ा नहीं। केवल स्व घोषणा पत्र सेल्फ डिक्लारेशन फॉर्म दे पंजीकरण हेबो बोली सरकार घोषणा करिसेंति। हेले विभागीय चिठी होई नथिबारु जेउ बोली समस्या लागी रहितिला सेथिरे सुधार आसी पारि नाही। ओलटी घोषणा और वास्तवता भितर चाषी ठारू अधिकारी दहगंज हेउचंदी। एबे भी वंशानुक्रम प्रमाणपत्र लोड़ा पड़ुछि। राजस्व निरीक्षक आरआई यह तुरंत देबारे कुंथु कुंथु हेउथिबा अभियोग होई आसुछि। ए क्षेत्र में कामाख्यानगर और तुमुसिंगा तहसिल पछरे पड़ी, जहा फल आज सुधा मात्र 8441 चाषी पंजीकरण हो पारिछि। स्व घोषणा पत्र नियम केबे लागू हेबो चाषी अपेक्षा रहिछन्ति। परवर्ती खबर मुख्यमंत्री बड़ घोषणा, जमी किणिबा हेबो महंगा। राजधानी रे राज्य सरकार बड़ घोषणा, राज्य रे सरकार कलेक्टर रेट बा सर्कल रेट रे वृद्धि को अनुमोदन करिसेंति।
ଯାହା ଅଗଷ୍ଟ 1 ତାରିଖରୁ କାର୍ଯ୍ୟକାରୀ ହେବ। ଯଦି ଆପଣ ଏହି ରାଜ୍ୟରେ ସମ୍ପତ୍ତି କିଣିବା ପାଇଁ ଭାବୁଛନ୍ତି ତେବେ ଜମିର ରେଜିଷ୍ଟ୍ରେସନ ପୂର୍ବ ଅପେକ୍ଷା ମହଙ୍ଗା ହୋଇଯିବ। ଆଜ୍ଞା ହଁ, ଏଠାରେ ଏକ ନୂଆ ନିୟମ ଲାଗୁ ହେବାକୁ ଯାଉଛି। ସରକାରଙ୍କ ନୂଆ ନିର୍ଦ୍ଦେଶ ପରେ ଏହି ନୂଆ ଦର ଲାଗୁ ହେବ, ଯାହାକୁ 5% ବୃଦ୍ଧି କରି 25% କରାଯାଇଛି। ଏହି ନୂଆ ନିଷ୍ପତ୍ତି ଅନୁଯାୟୀ ଗୁରୁଗ୍ରାମ, ଫରିଦାବାଦ ଏବଂ ବଲ୍ଲଭଗଡ଼ ପରି ଉଚ୍ଚ ମୂଲ୍ୟର ଅଞ୍ଚଳରେ ସମ୍ପତ୍ତିର ମୂଲ୍ୟ 5%ରୁ 25% ପର୍ଯ୍ୟନ୍ତ ବୃଦ୍ଧି ପାଇବ। ଏହା ଫଳରେ ଘର କିଣୁଥିବା ବ୍ୟକ୍ତି ଏବଂ ନିବେଶକମାନଙ୍କୁ ଅଧିକ ନିବନ୍ଧନ ଶୁଳ୍କ ଦେବାକୁ ପଡ଼ିବ। ତେବେ ଏଠାରେ ଆପଣଙ୍କୁ ଜଣାଇ ଦେଉଛୁ ଯେ ଷ୍ଟାମ୍ପ ଡ୍ୟୁଟି ଏବଂ ପଞ୍ଜୀକରଣ ଫି ସର୍କଲ ରେଟ୍ ଆଧାରରେ ସ୍ଥିର କରାଯାଏ, ଯାହା ଭିନ୍ନ ଭିନ୍ନ ରାଜ୍ୟରେ ଭିନ୍ନ ଭିନ୍ନ ହୋଇଥାଏ। ପରବର୍ତ୍ତୀ ଖବର, ଅବସରପ୍ରାପ୍ତ କର୍ମଚାରୀଙ୍କ ପାଇଁ ଖୁସି ଖବର। 70 ବର୍ଷ ବୟସ ହେବା ଯାଏ ମିଳିବ ଦରମା। ଏବେ ଅବସରପ୍ରାପ୍ତ କର୍ମଚାରୀମାନେ ବୋର୍ଡ, କର୍ପୋରେସନ ଏବଂ ସୋସାଇଟିରେ ଅନୁମୋଦିତ ପଦବୀରେ ସର୍ବାଧିକ 70 ବର୍ଷ ବୟସ ପର୍ଯ୍ୟନ୍ତ ଚୁକ୍ତିଭିତ୍ତିକ ନିଯୁକ୍ତି ପାଇପାରିବେ। କିନ୍ତୁ ଏହା କେବଳ ସେତେବେଳେ ଘଟିବ ଯେତେବେଳେ ସେହି ପଦବୀଗୁଡ଼ିକର ଅବସର ବୟସ 65 ବର୍ଷ ହେବ, ଏମିତି କହିଛନ୍ତି ବିହାର ସରକାର। ଏହାକୁ ନେଇ ଅର୍ଥ ବିଭାଗ ଏହାର ନିର୍ଦ୍ଦେଶାବଳୀ ଜାରି କରିଛି। ଏହାପରେ ଚୁକ୍ତିଭିତ୍ତିକ ଅବସରପ୍ରାପ୍ତ କର୍ମଚାରୀଙ୍କ ନିଯୁକ୍ତିରେ ବୟସ ସମ୍ପର୍କରେ ଆଉ କୌଣସି ସନ୍ଦେହ ନାହିଁ। ପରବର୍ତ୍ତୀ ଖବର, ରାଜ୍ୟରେ ଦୁର୍ବଳ ଶିକ୍ଷାର ବିକଳ ଚିତ୍ର। ଅନେକ ସରକାରୀ ବିଦ୍ୟାଳୟରେ ଶିକ୍ଷକ ଅଭାବରୁ ବିଦ୍ୟାଳୟ ମଣିଷ ଗଢ଼ା କାରଖାନା ହୋଇଯାଇଛି। ଶିଶୁର ଭବିଷ୍ୟତ ଏହିଠାରେ ଗଢ଼ା ହୋଇଥାଏ, ଆଉ ଏହାର ନିର୍ମାତା ହେଉଛନ୍ତି ଶିକ୍ଷକ। ହେଲେ ଆଜି ରାଜ୍ୟରେ ଅନେକ ସରକାରୀ ବିଦ୍ୟାଳୟରେ ଦେଖିବାକୁ ମିଳୁଛି ଶିକ୍ଷକର ଅଭାବ। ଗ୍ରାମାଞ୍ଚଳ ହେଉ କି ସହରାଞ୍ଚଳ, ସବୁଠି ସ୍ଥିତି ସଙ୍ଗୀନ। କେଉଁଠୁ ଅଧାରୁ ଅଧା ଶିକ୍ଷକ ପଦବୀ ଖାଲି ପଡ଼ିଛି ତ ଆଉ କେଉଁଠି ସମ୍ପୂର୍ଣ୍ଣ ଜିଲ୍ଲାର ସରକାରୀ ବିଦ୍ୟାଳୟରେ ପ୍ରଧାନ ଶିକ୍ଷକ ନାହାନ୍ତି। ଯେଉଁଠାରେ ଶିକ୍ଷକ ଅଛନ୍ତି ସେଠାରେ ପାଠପଢ଼ାର ଗୁଣବତ୍ତା ଅନୁପସ୍ଥିତ ରହୁଛି। ଗୋଟିଏ ପଟେ ପିଲାଙ୍କୁ ପାଠ ପଢ଼ାଇବା ପାଇଁ ବିଦ୍ୟାଳୟ ଛାଡ଼ିବାକୁ ସଚେତନ କରାଯାଉଛି, ଅନ୍ୟପଟେ ଶିକ୍ଷା ବିଭାଗ ନିଜେ ଚେତି ପାରୁନି। ଏମିତି ବର୍ଷ ବର୍ଷ ଧରି ଚାଲିବା ପରେ ବି ଶିକ୍ଷା ବିଭାଗ ଚୁପ୍ ବସିଛି। ଏହା ନେଇ ସୂଚନା ରହିଛି। ପରବର୍ତ୍ତୀ ଖବର, ପୁଷ୍କରାକୁ ଜାତୀୟ ଚଳଚ୍ଚିତ୍ର ପୁରସ୍କାର। ଖୁସିରେ ମୁଖ୍ୟମନ୍ତ୍ରୀ କହିଲେ 71ତମ ଜାତୀୟ ଚଳଚ୍ଚିତ୍ର ପୁଷ୍କରା ଶୁକ୍ରବାର ଘୋଷଣା ହୋଇଛି। ଏଥିରେ ଶ୍ରେଷ୍ଠ ଓଡ଼ିଆ ଫିଚର ଫିଲ୍ମ ଭାବେ ପୁଷ୍କରାକୁ ଜାତୀୟ ଚଳଚ୍ଚିତ୍ର ପୁରସ୍କାର ପାଇଁ ମନୋନୀତ କରାଯାଇଛି। ତରଙ୍ଗ ସିନେ ପ୍ରଡକ୍ସନ ପ୍ରସ୍ତୁତ ଏବଂ ସବ୍ୟସାଚୀ ମିଶ୍ରଙ୍କ ଅଭିନୀତ ଫିଲ୍ମ ପୁଷ୍କରାକୁ ଶ୍ରେଷ୍ଠ ଫିଲ୍ମ ଭାବେ ଘୋଷଣା କରାଯାଇଛି। ଏହା ଶଙ୍କର ତ୍ରିପାଠୀଙ୍କ ମୂଳ ଉପନ୍ୟାସ ନାଦବିନ୍ଦୁ ଉପରେ ଆଧାରିତ ଥିଲା। ଏଥିରେ ଓଡ଼ିଆ ପ୍ରଥା ପରମ୍ପରାରେ ମୃତ୍ୟୁ ସମୟରେ ପୁଷ୍କରା ଲାଗିଲେ ତାହାକୁ କିପରି ଛଡ଼ାଯାଏ ଏବଂ ସେଥିପାଇଁ କିପରି ପରମ୍ପରା ପାଳନ ହୁଏ, ଚଳଚ୍ଚିତ୍ରରେ ତାହା ଦୃଶ୍ୟମାନ ହୋଇଥିଲା। ପରବର୍ତ୍ତୀ ଖବର, ଅଗଷ୍ଟ ଆରମ୍ଭରେ କମିଲା ସୁନା। 10 ଗ୍ରାମ କିଣିଲେ ଦେବାକୁ ପଡ଼ିବ ମାତ୍ର ଏତିକି ଟଙ୍କା। ଯଦି ଆପଣ ସୁନା, ଅଳଙ୍କାର, ମୁଦ୍ରା ଏବଂ ବିସ୍କୁଟରେ ନିବେଶ କରିବାକୁ ଯୋଜନା କରୁଛନ୍ତି ତେବେ ଭାରତରେ ଦୈନିକ ସୁନା ମୂଲ୍ୟ ବିଷୟରେ ଅପଡେଟ୍ ରଖିବା ଗୁରୁତ୍ୱପୂର୍ଣ୍ଣ। ଦୈନିକ ସୁନା ମୂଲ୍ୟ ଟୁଡେ ଗୋଲ୍ଡ ରେଟ୍ ଉପରେ ନଜର ରଖିବା ଫଳରେ ଆପଣଙ୍କୁ ଭଲ ନିବେଶ କରିବାରେ ସାହାଯ୍ୟ କରିପାରିବ। ଯଦି ଆପଣ ସୁନା କି ରୂପା କିଣିବାକୁ ପ୍ଲାନ୍ କରୁଛନ୍ତି ତେବେ ଜାଣନ୍ତୁ ଆଜି ସୁନା ଦର ଶସ୍ତା ହୋଇଛି। 10 ଗ୍ରାମ ସୁନା ଦର କାଲି ତୁଳନାରେ ଆଜି 250 ଟଙ୍କା ଶସ୍ତା ହୋଇଛି। 24 କ୍ୟାରେଟ ସୁନାର ଦର 99,000 ଆଖପାଖରେ କାରବାର କରୁଛି। 22 କ୍ୟାରେଟ 10 ଗ୍ରାମ ସୁନା ଦର 91,400ରେ ବିକ୍ରି କରୁଛି। ରୂପା ଦର ଆଜି 1,12,900 ପ୍ରତି କିଲୋଗ୍ରାମ ରହିଛି। ରୂପା ଦର ଆଜି 2,000 ଶସ୍ତା ହୋଇଛି। ପରବର୍ତ୍ତୀ ଖବର, ମଧ୍ୟାହ୍ନ ଭୋଜନରେ ଝିଟିପିଟି, 50ରୁ ଉର୍ଦ୍ଧ୍ୱ ଛାତ୍ରଛାତ୍ରୀ ଅସୁସ୍ଥ। ବଲାଙ୍ଗୀର ଜିଲ୍ଲା ଟିଟିଲାଗଡ଼ ଉପଖଣ୍ଡ ଅନ୍ତର୍ଗତ ମୁରିବାହାଲ ବ୍ଲକ ବଡ଼ତେନ୍ତୁଳିଖୁଣ୍ଟି ଗ୍ରାମର ଉଚ୍ଚ ବିଦ୍ୟାଳୟରେ ଝିଟିପିଟି ପଡ଼ିଥିବା ମଧ୍ୟାହ୍ନ ଭୋଜନ ଖାଇବା ପରେ 50ରୁ ଉର୍ଦ୍ଧ୍ୱ ଛାତ୍ରଛାତ୍ରୀ ଅସୁସ୍ଥ ହୋଇଥିବା ଜଣାପଡ଼ିଛି। ଏହି ଘଟଣା ସମ୍ପର୍କରେ ଅଭିଭାବକମାନେ ଜାଣିବା ପରେ ଉତ୍ତେଜନା ପ୍ରକାଶ ପାଇଥିଲା। ଅନ୍ୟପକ୍ଷରେ ଆମ୍ବୁଲାନ୍ସ ପହଞ୍ଚିବାରେ ବିଳମ୍ବ ହେବା ନେଇ କିଛି ଅଭିଭାବକ ସେମାନଙ୍କ ପୁଅ ଝିଅଙ୍କୁ ବାଇକ୍ରେ ଟିଟିଲାଗଡ଼ ଡାକ୍ତରଖାନାକୁ ଆଣିଥିବା ଜଣାପଡ଼ିଛି। 50ରୁ ଉର୍ଦ୍ଧ୍ୱ ଛାତ୍ରଛାତ୍ରୀ ଟିଟିଲାଗଡ଼ ହସ୍ପିଟାଲ ଚିକିତ୍ସିତ ହେଉଛନ୍ତି। ଏକ ଡାକ୍ତରୀ ଦଳ ବିଦ୍ୟାଳୟରେ ପହଞ୍ଚି ଚିକିତ୍ସା ଆରମ୍ଭ କରିଥିବା ଜଣାପଡ଼ିଛି। ଏହି ଘଟଣା ନେଇ ଗ୍ରାମବାସୀଙ୍କ ମଧ୍ୟରେ ଉତ୍ତେଜନା ପ୍ରକାଶ ପାଇଛି। ପରବର୍ତ୍ତୀ ଖବର, ଲେବର କାର୍ଡ ଥିଲେ ସରକାର ଦେବେ 3500 ଟଙ୍କା। ଜାଣନ୍ତୁ କେମିତି ପାଇବେ। ଶ୍ରମିକଙ୍କୁ ସମର୍ଥନ ଦେବା ପାଇଁ ସରକାର ବିଭିନ୍ନ ଯୋଜନା କାର୍ଯ୍ୟାନ୍ୱିତ କରିଛନ୍ତି, ଯାହା ଲେବର କାର୍ଡ ମାଧ୍ୟମରେ ଲାଭ ମିଳିବ। ଏହି କାର୍ଡ ମାଧ୍ୟମରେ ଶ୍ରମିକମାନେ 1,000ରୁ 3500 ଟଙ୍କା ଭତ୍ତା, ସାଇକେଲ କିଣିବା ପାଇଁ 3500 ଟଙ୍କା
ଉପକରଣ କିଣିବାକୁ 15,000 ଟଙ୍କା ଏବଂ ଘର ତିଆରି ପାଇଁ 2 ଲକ୍ଷ ଟଙ୍କା ସହଯୋଗ ମିଳିପାରିବ। ସେହିପରି ବାର୍ଷିକ ଚିକିତ୍ସା ସହଯୋଗ ବାବଦରେ 3,000 ଟଙ୍କା ଏବଂ ବୃଦ୍ଧାବସ୍ଥାରେ ପେନସନ ସୁବିଧା ମଧ୍ୟ ରହିଛି। ଏହି ସମସ୍ତ ସୁବିଧା ଉଠାଇବାକୁ ଶ୍ରମିକଙ୍କୁ ବିହାର ରେଜିଡେନ୍ସ ଥିବା ଓ ନିର୍ଦ୍ଦିଷ୍ଟ ଶ୍ରେଣୀରେ ଥିବା ଆବଶ୍ୟକ। ପରବର୍ତ୍ତୀ ଖବର, ମହାନଦୀ ବିବାଦର କିଏ କରିବ ସମାଧାନ? ଟ୍ରିବ୍ୟୁନାଲ ନୁହେଁ, ଆପୋଷ ସହମତି। ମହାନଦୀ ମହାବିବାଦ ନାଟକୀୟ ମୋଡ଼ ନେଇଛି। ବିବାଦର ଆପୋଷ ସମାଧାନ ପାଇଁ ଉଭୟ ଓଡ଼ିଶା ଛତିଶଗଡ଼ ସରକାରଙ୍କ ମଧ୍ୟରେ ଚିଠି ଦିଆନିଆ ହୋଇଛି। ପାଦେ ଆଗକୁ ଯାଇ ଓଡ଼ିଶା ସରକାର ଆଜି ଟ୍ରିବ୍ୟୁନାଲକୁ ବି ଅବଗତ କରିଛନ୍ତି ଯେ ଆମେ ଆଲୋଚନା କରୁଛୁ। ବଦଳିଲା ସରକାର, ନୂଆ ମୋଡ଼ ନେଲା ମହାନଦୀ ମହାବିବାଦ। ପୂର୍ବ ସରକାରଙ୍କ ଭଳି ଟ୍ରିବ୍ୟୁନାଲକୁ ଭରସା ନ କରି ପଡ଼ୋଶୀ ରାଜ୍ୟ ସରକାରଙ୍କ ସହିତ ଏକାଠି ବସି ବିବାଦର ସମାଧାନ ଲାଗି ଅଣ୍ଟା ଭିଡ଼ିଛି ଓଡ଼ିଶା। ଏହି ମାମଲାରେ ଆଉ 3ଟି ରାଜ୍ୟ ମଧ୍ୟ ପକ୍ଷଭୁକ୍ତ ଅଛନ୍ତି। ମହାରାଷ୍ଟ୍ର, ମଧ୍ୟପ୍ରଦେଶ, ଝାଡ଼ଖଣ୍ଡ ସରକାର ମଧ୍ୟ ଶୁଣାଣିରେ ସାମିଲ ହୋଇଥିଲେ। ଏବେ ଓଡ଼ିଶା ଓ ଛତିଶଗଡ଼ ଏକାଠି ବସି ନିଷ୍ପତ୍ତି ନେବାକୁ ଅଣ୍ଟା ଭିଡ଼ିଛନ୍ତି। ହେଲେ ଏହି 3 ରାଜ୍ୟର ଭୂମିକା କ'ଣ ହେବ ତାହା ସ୍ଥିର ହୋଇନାହିଁ ବା କେହି ସାମ୍ନାକୁ ଆଣିନାହାନ୍ତି। ପରବର୍ତ୍ତୀ ଖବର, ବଳଙ୍ଗା ପୀଡ଼ିତାଙ୍କ ମୃତ୍ୟୁ, ମୁଖ୍ୟମନ୍ତ୍ରୀ ଉପମୁଖ୍ୟମନ୍ତ୍ରୀଙ୍କ ଶୋକ। ବଳଙ୍ଗା ପୀଡ଼ିତାଙ୍କ ମୃତ୍ୟୁରେ ମୁଖ୍ୟମନ୍ତ୍ରୀଙ୍କ ଟ୍ୱିଟ୍। ଝିଅଟିର ମୃତ୍ୟୁ ଖବର ଶୁଣି ଗଭୀର ମର୍ମାହତ ଅଛନ୍ତି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ। ଡାକ୍ତରୀ ଦଳଙ୍କ ପ୍ରୟାସ ପରେ ବି ଜୀବନ ରକ୍ଷା କରାଯାଇ ପାରିଲାନି। ସେହିପରି ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା ବଳଙ୍ଗା ପୀଡ଼ିତାଙ୍କ ମୃତ୍ୟୁରେ ଦୁଃଖ ପ୍ରକାଶ କରିଛନ୍ତି। କହିଛନ୍ତି ଡାକ୍ତରୀ ଦଳଙ୍କ ଚେଷ୍ଟା ସତ୍ତ୍ୱେ ଜୀବନ ବଞ୍ଚାଇ ପାରିନଥିବାରୁ ଦୁଃଖିତ। ଅମର ଆତ୍ମାର ସଦ୍ଗତି କାମନା କରୁଛି। ଦୁଃଖଦ ପରିସ୍ଥିତିରେ ପରିବାରବର୍ଗଙ୍କୁ ସମବେଦନା ଜଣାଉଛି। ପରବର୍ତ୍ତୀ ଖବର, ଥାଇଲାଣ୍ଡରୁ ଇଣ୍ଡିଗୋ ଫ୍ଲାଇଟ୍ରେ ଆଉଥିଲା ଗଞ୍ଜେଇ, ପରେ ପୁଣି ଜବତ ହେଲା ଗଞ୍ଜେଇ। ଭୁବନେଶ୍ୱର ବିମାନ ବନ୍ଦରରୁ ଜବତ ହୋଇଛି ଗଞ୍ଜେଇ, ଯାହାର ଆନୁମାନିକ ମୂଲ୍ୟ ପ୍ରାୟ 8 କୋଟି ହେବ। ସମସ୍ତ ଗଞ୍ଜେଇ ଥାଇଲାଣ୍ଡରୁ ଇଣ୍ଡିଗୋ ବିମାନରେ ଆସୁଥିବା ବେଳେ ଜବତ ହୋଇଛି। ଭୁବନେଶ୍ୱର ବିମାନ ବନ୍ଦରରୁ 8 କୋଟିର ଗଞ୍ଜେଇ ଜବତ କରିଛି DRI। ତେବେ ଏଥିରେ ସମ୍ପୃକ୍ତ ନେଇ ଜଣକୁ ଗିରଫ କରାଯାଇଛି। ତେବେ ଏତେ ପରିମାଣର ଗଞ୍ଜେଇ ଥାଇଲାଣ୍ଡରୁ ଆସି କେଉଁଠିକୁ ଯାଇଥାନ୍ତା ତାର ଛାନଭିନ ଚାଲିଛି। କିଏ ଏହି ଗଞ୍ଜେଇ ଚାଲାଣର ମାଷ୍ଟରମାଇଣ୍ଡ ତାର ଖୋଳତାଡ଼ ଆରମ୍ଭ ହୋଇଛି। ପରବର୍ତ୍ତୀ ଖବର, ଗାଁକୁ ଚାରିପଟୁ ଘେରି ରହିଛି ନଦୀ। ଅଭିଭାବକଙ୍କ ସାହାଯ୍ୟରେ ନଦୀ ପାର ହେଉଛନ୍ତି ପିଲା। ପାଦେ ଘୁଞ୍ଚିଲେ ବିପଦ ହିଁ ବିପଦ। ପାଣି ବଢ଼ିଲେ କଥା ସରିଲା। ଗୋଟିଏ ପଟେ ଅନ୍ଧାରୀ ନଦୀ, ଅନ୍ୟପଟେ ମୁରାନ ନଦୀ। ଗାଁକୁ ଚାରିଆଡ଼େ ଘେରି ରହିଛି 2ଟି ନଦୀ। ଆଉ ନଦୀ ଆରପଟେ ଦୈନନ୍ଦିନ କାର୍ଯ୍ୟ। କୁନି କୁନି ପିଲାଙ୍କ ପାଠପଢ଼ାରେ ବାଧକ ସାଜୁଛି ଅନ୍ଧାରୀ ନଦୀ। ସ୍କୁଲ ହେଉ କି ମେଡିକାଲ, ଚାଷବାସ ହେଉ ବା ଦୋକାନ ବଜାର, ନଦୀ ପାର ହେଲେ ହିଁ ସବୁ ସୁବିଧା ମିଳିଥାଏ। ଆଗାମୀ ଦିନର ଭବିଷ୍ୟତମାନେ ଅଭିଭାବକଙ୍କ ସାହାଯ୍ୟରେ ନଦୀ ପାର ହେଉଛନ୍ତି। ଏଠି ନଦୀ ବଢ଼ିଲେ ବଢ଼ିଯାଏ ଲୋକଙ୍କ ସମସ୍ୟା। ନଦୀ ଏପଟ ସେପଟ ନ ଯାଇପାରି ନିଜର ଭାଗ୍ୟକୁ ଆଦରି ରହିଯାନ୍ତି। 25 ବର୍ଷର ସ୍ଥିର ସରକାର ଗଲା, ଏବେ ନୂଆ ସରକାର ଆସିଲେ ତଥାପି ବଦଳୁନି କୋରାପୁଟ ଜିଲ୍ଲା ଦଶମନ୍ତପୁର ବ୍ଲକ ପିଣ୍ଡାପଦର ପଞ୍ଚାୟତର ଶିସ୍କୁଡି ଗାଁର ଏହି ଘଟଣା। ପରବର୍ତ୍ତୀ ଖବର, ଜୁଲାଇରେ ରେକର୍ଡ କଲା ଡେଙ୍ଗୁ। ରାଜଧାନୀରେ 200 ମୁହାଁ ରୋଗୀ ସଂଖ୍ୟା। ରାଜଧାନୀ ଭୁବନେଶ୍ୱର ଏବେ ଡେଙ୍ଗୁର ହଟସ୍ପଟ ପାଲଟିଛି। ଜୁଲାଇରେ ଭୁବନେଶ୍ୱର ରେକର୍ଡ ସଂଖ୍ୟକ ରୋଗୀ ଚିହ୍ନଟ ହୋଇଛନ୍ତି। ଏହି ମାସରେ କେବଳ 100ରୁ ଅଧିକ ରୋଗୀ ଚିହ୍ନଟ ହୋଇଥିବା ବେଳେ ଆଜି ପର୍ଯ୍ୟନ୍ତ ମୋଟ 198 ରୋଗୀଙ୍କୁ ସ୍ୱାସ୍ଥ୍ୟ ବିଭାଗ ଠାବ କରିସାରିଲାଣି। ତେଣୁ ମଶା ବଂଶ ନିପାତ କରିବାକୁ ସ୍ୱାସ୍ଥ୍ୟ ବିଭାଗ ସାଙ୍ଗରେ କାନ୍ଧ ମିଳାଇ ଭୁବନେଶ୍ୱର ମହାନଗର ନିଗମ ଲାଗିପଡ଼ିଛି। ସେହିପରି କ୍ୟାପିଟାଲ ହସ୍ପିଟାଲ, RMRC, ପଟିଆ ଓ IRC ଭିଲେଜ ସ୍ୱାସ୍ଥ୍ୟକେନ୍ଦ୍ରରେ ମଧ୍ୟ ନମୁନା ସଂଗ୍ରହ ହେଉଛି। ସବୁଠି ଏଲିସା କିଟ୍ରେ ଡେଙ୍ଗୁ ପରୀକ୍ଷଣ କରାଯାଉଥିବା ବିଭାଗ ପକ୍ଷରୁ ସୂଚନା ମିଳିଛି। ପରବର୍ତ୍ତୀ ଖବର, ପରଲୋକରେ ଅଭିନେତା ସିଦ୍ଧାନ୍ତ ମହାପାତ୍ରଙ୍କ ମା। ଦିଗପହଣ୍ଡି ବିଧାୟକ ଓ ପ୍ରସିଦ୍ଧ ଓଡ଼ିଆ ଅଭିନେତା ସିଦ୍ଧାନ୍ତ ମହାପାତ୍ର ମାଙ୍କର ପରଲୋକ ସହ ଉପରେ ଶୋକର ଛାୟା ଖେଳିଯାଇଛି। ପରିବାରରେ ବିରାଟ ଦୁଃଖର ମହଲ ରହିଛି। ଏହି ଅବସରରେ ସିଦ୍ଧାନ୍ତଙ୍କ ଧର୍ମପତ୍ନୀ ଓ ଅଭିନେତା ମାମା ଗୃହ ରୀତିର ଅନୁସାରେ ପୁତ୍ରବଧୂର ଦାୟିତ୍ୱ ନିଭାଇଛନ୍ତି। ସେ ଅଗଣାରେ ଗୋବର ପାଣି ଛେରା ପକାଇ ଓଳାଇଛନ୍ତି, ଯାହା ଏକ ପାରମ୍ପରିକ ଓ ଶୁଦ୍ଧତାର ପ୍ରତୀକ ରୂପେ ଦେଖାଯାଏ। ଏହି କାର୍ଯ୍ୟ ସେ ନିଜେ କରି ସମ୍ପୂର୍ଣ୍ଣ ଦାୟିତ୍ୱ ଓ ଆଦର ସହିତ ପରିବାର ପ୍ରତି ନିଜ ଭୂମିକା ପ୍ରକାଶ କରିଛନ୍ତି। ପରବର୍ତ୍ତୀ ଖବର, ବିଜେପି ରାଷ୍ଟ୍ରୀୟ ଅଧ୍ୟକ୍ଷ ନିର୍ବାଚନ ପରେ ଓଡ଼ିଶା ଟିମ୍। ବିଜେପି ରାଷ୍ଟ୍ରୀୟ ଅଧ୍ୟକ୍ଷ ନିର୍ବାଚନ ପରେ ଓଡ଼ିଶା ଟିମ୍ ଘୋଷଣା ହେବ। ରାଜ୍ୟ ବିଜେପି ସଭାପତି ମନମୋହନ ସାମନ୍ତ ଏହି ସୂଚନା ଦେଇଛନ୍ତି। ଏହା ଦଳର ସାମ୍ବିଧାନିକ ବ୍ୟବସ୍ଥା ବୋଲି କହିଛନ୍ତି ମନମୋହନ।
केबे राष्ट्रीय अध्यक्ष निर्वाचन सरिब प्रश्न डेडलाइन नाही बोली कहिसंती। सेहीभଳି निगम और बोर्ड नहीं आमे बसला पर निष्पत्ति नेबु बोली मनमोहन सामल कहिसंती। गत जुलाई 7 तारिख में राज्य बीजेपी सभापति निर्वाचन में एकमात्र प्रार्थी भाव नामांकन दाखल करी पुणी थे राज्य बीजेपी रे मंग धरी मनमोहन सामल। परवर्ती खबर, सागरिकानाथ जातीय तदंतकारी संस्था एनआईए एसपी भाव हेले नियुक्त। सागरिकानाथ जातीय तदंतकारी संस्था एनआईए एसपी नियुक्त। तुरंत रिलीफ करने मुख्य सचिव गृह मंत्रालय चिठी। 2016 बैच ओडिशा कैडर आईपीएस ऑफिसर सागरिकानाथ वर्तमान खोर्धा एसपी भाव सागरिकानाथ कार्य करुछंती। परवर्ती खबर, काहेकि एही महिला को मिलिला नाही टंका, सुभद्रा तृतीय किस्ती आसीबो कि नाही जानतु। खाता को आसीबो सुभद्रा योजनार तृतीय किस्ती टंका। राज्यर कोटिरु अधिक महिला खाता को आसीबो टंका। एने बड़ घोषणा करिसेंती उपमुख्यमंत्री प्रभाती परिडा। पूर्वर 2टी पर्यायर 10,000 टंका मिल सारी। आउ किछि दिन पर सुभद्रा तृतीय किस्ती टंका हिताधिकारी खाता को आसीबो। 2टी किस्ती मोट 10,000 टंका पाई सारी 1 कोटिरु अधिक हिताधिकारी। आसंता राखी पूर्णिमा अर्थात अगस्ट 9 तारिख में सुभद्रा तृतीय किस्ती प्रदान प्रस्ताव को एही बैठक में अनुमोदन करा जायछि। सेही बळी जदि कौनसी महिला मासकु मोट 1500 टंका किंबा ताठार अधिक किंबा वार्षिक मोट 18,000 टंका बा ताठार अधिक कौनसी राज्य किंबा केंद्र सरकारी योजना यथा पेंशन, छात्रवृत्ति इत्यादि सहायता ग्रहण करुछंती सेमाने सुभद्रा टंका पाइबा पई योग्य विवेचित हेबे नाही। परवर्ती खबर, राहुल को हाथ रे हाथ मिलाउ नांती दलीय नेता, चिंतारे कांग्रेस जुबराज। एका पड़ी जाउछंती विरोधी दल नेता राहुल गांधी। निज दलर नेता माने भी देउनांती साथ। संसद हेउ कि संसद बाहरे एबे राहुल को निज दलर नेता माने समर्थन जणा नथिबा देखिबा को मिलिछि। एई जेमिति भारत एक मृत अर्थनीति बोली डोनाल्ड ट्रंप देइथिबा मंतव्य को कांग्रेस नेता राहुल गांधी समर्थन करिबा परे तांको दलर सांसद शशि थरूर एहाकु कड़ा समालोचना करिसंती। परवर्ती खबर, देशी मद भाटी प्रशासन पक्षरु चढ़ाऊ, माटी मिसिला अड्डा। देशी मद हब बोलाउथिबा आठगड़ कोरंगा ग्रामर देशी मद भाटी उपरे शनिवार चढ़ाऊ होइछि। बारंबार चढ़ाऊ और मद नष्ट करा जाउथिले मध्य देशी मद माफिया माने जबरदस्त मद कारबार करुथिले। राज्यर विभिन्न अंचल को एही ग्रामर मद चालान हेउतिला। तेबे प्रशासन तरफरु दृढ़ कार्यानुष्ठान नेबा नै दीर्घ दिन धरी दाबी होई आसुथिला। आठगड़ उपजिलापाल प्रहलाद शर्मा नेतृत्व में आज कोरंगा ग्राम थिबा मदभाटी उपरे मिलित चढ़ाऊ करा जायथिला। परवर्ती खबर, 7 मासरे 1700 भारतीय को विदा करिछि अमेरिका। पंजाब और हरियाणा सर्वाधिक। 7 मासरे अमेरिका पाखापाखि 1703 भारतीय नागरिकों को देशरू निर्वासित करिछि, जेउथिरे 141 महिला सामिल अछंती। लोकसभा यही सूचना देइछंती विदेश राज्य मंत्री कीर्तिवर्धन सिंह कहिछंती 2020 रु 2024 मध्य 5,541 भारतीय को अमेरिका विदा करा जायथिला। चलित वर्ष 22 जुलाई पर्यंत अमेरिका बाहर करा जायथिबा भारतीय संख्या 1703 थिबा कहिछंती मंत्री कीर्तिवर्धन सिंह। से आहुरी मध्य कहिछंती ब्रिटेन गत 5 वर्ष 311 भारतीय को डिपोर्ट करा जायथिला। 2025 पर्यंत यह संख्या 131 रे पहुंची। परवर्ती खबर, प्लास्टिक बोतल रे पेट्रोलियम सामग्री बिक्री बारण, नियम कड़ाकड़ी करने को जिलापाल को चिठी। प्लास्टिक बोतल रे पेट्रोलियम सामग्री बिक्री जोगाण संरक्षण और परिवहन को राज्य सरकार निषिद्ध करिसेंती। एने राज्य सरकार को जोगाण विभाग सचिव संजय कुमार सिंह ओडिशार समस्त जिलापाल को पत्र लिखिछंती। उक्त नियम को कड़ाकड़ी भाव कार्यकारी करा लगी से निर्देश देइछंती। यही चिठी रे कुहा जायछि सरकार को दृष्टि को आसीछि जे राज्यर विभिन्न स्थान में पेट्रोलियम उत्पाद विशेषकर पेट्रोल एवं डीजेल प्लास्टिक बोतल एवं अनुमोदित नथिबा पात्र रे बिक्री एवं परिवहन करा जाउछि। संपूर्ण वीडियोटी को देखुथिबारु धन्यवाद।